ອະລຸນສະຫວັດຍາມເຊົ້າຈ້າ ພີ່ນ້ອງຈ້າ ກັບທ້ອງຟ້າອັນສະຫຼົວໆ. ໂດຍ ສະບາຍດີເບິດສູ່ຜູ້ສູ່ຄົນເດີຈ້າ ພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າ ພີ່ນ້ອງ. ເມື່ອວານບໍ່ໄດ້ໄປຕະຫຼາດວັນເສົາ ພີ່ນ້ອງເອີຍ, ມື້ນີ້ຊິໄປຈ້າ. ສະບາຍດີຍາມເຊົ້າ. ໄປຕະຫຼາດບ້ານເຈ້ສີ ພີ່ນ້ອງ, ປ້າບົວຊິໄປຊື້ຂອງມາຂາຍກ໋ວຍຕຽວປ້າບົວຫັ້ນແຫຼະຈ້າ. ໄປ ຕາມເຂົ້າຕະຫຼາດກັບປ້າບົວເດີຈ້າ ພີ່ນ້ອງ, ວ່າປ້າບົວຊິໄດ້ຫຍັງແດ່ມື້ນີ້, ຊິໄດ້ຂອງຕາມທີ່ຢາກໄດ້ບໍ່ເນາະ. ເພາະວ່າຕະຫຼາດບ້ານເຈ້ສີເພິ່ນກໍບໍ່ໃຫຍ່ປານໃດ, ບໍ່ຄືບ້ານນາຍຸງທີ່ປ້າບົວເຄີຍໄປ. ໂອ້ຍ ພີ່ນ້ອງ ເຈີກັນທີ່ຕະຫຼາດເດີຈ້າ, ໄປຈ້າ. ມາຕະຫຼາດບ້ານຄຶມສະຫວ່າງ ພີ່ນ້ອງ, ມື້ນີ້ຄົນຫຼາຍຢູ່ບໍ່ວະ? ໂອ້ ເປັນແນວໃດ? ດຳບໍ່ ຫຼືຫວ່ານປີນີ້? ທັນໄດ້ດຳບໍ່? ມີແຕ່ລົດ ຈົນບໍ່ມີທາງຍ່າງພີ່ນ້ອງ. ໃສ່ຫຍັງເຮີ້ຍ? ເຮັດຊ່ອງ. ເຂົາເຈົ້າເມືອກໍມີພີ່ນ້ອງ, ປ້າບົວຫາກະເລີ່ມມາ. ມາເຕວບໍ່ນະ? ບໍ່ເຜັດ ເອົາມາເຕວ. ປ້າບົວກຳລັງຊື້ໝາກພິກ. ແມ່ນດີເນາະ ແມ່ຄ້າຖ້າໃຫ້ຫຍັບໄດ້ພີ່ນ້ອງເອີຍ. ບໍ່ເຜັດບໍ່ເອົາເງິນບໍ່? ໂອ້ ແມ່ຄ້າເພິ່ນຈ່າຍຢູ່ເດີ. ຜັກຂາວທອງ ຜັກຂາວທອງ ງາມເນາະ, ຄາວດຽວໝົດ. ຊື້ເຄື່ອງເຝີປ້າບົວ, ມື້ວັນເສົາເພິ່ນບໍ່ໄດ້ໄປພີ່ນ້ອງ. ມາມື້ວັນອາທິດ, ມື້ວັນເສົານະຝົນຕົກ. ວັນເສົາຝົນຕົກລັດທາງພີ່ນ້ອງເອີຍ, ໄປໃສບໍ່ໄດ້. ຕົກແຮງວັນເສົາ ມັນບໍ່ໄດ້ໄປ ທາງເປື້ອນ. ມະນາວ ເຕັມ. ແມ່ຄ້າຫຼາຍເດ້ພີ່ນ້ອງ ມື້ນີ້ນະ. ເຂົ້າໂພດ. ມາພີ້ກໍເຈີລາວເດ້ ແມ່ຄ້າຂາຍກົບນີ້ພີ່ນ້ອງ. ແມ່ຄ້າຂາຍກົບ ຍັງຂາຍກົບຄືເກົ່າ. ຊ່ອງໃດນີ້? ຊ່ອງແມ່ນ້ອງບອຍ. ຊ່ອງແມ່ນ້ອງບອຍບໍ? ແມ່ນໆ ເຂົ້າໄປເບິ່ງເດີ ຢາກເຫັນເຈົ້າຂອງ. ແມ່ນ ກຳລັງເປີດໃໝ່. ໂອ້ ຜັກບົ້ງງາມເນາະ. ໂອ້ ປ້າບົວເໝົາຜັກບົ້ງອີກແລ້ວ. ເມື່ອວານນີ້ລາວໄປເອົາຕະຫຼາດ ແລ້ວບໍ່ງາມປານໃດ ບໍ່ ລາວເອົາຢູ່ພີ້ອີກ. ຜັດອັນນັ້ນເດ້ ຜັດຜັກບົ້ງໄຟແດງໃຫ້ພໍ່ນ້ອງບອຍ. ຜັດຫຼາຍໂພດ ກິນກໍບໍ່ໝົດພີ່ນ້ອງເອີຍ. ອາກາດບ້ານຄຶມ. ບໍ່ຫຼາຍປານໃດ ຄົນຂາຍກະ ຄົນຊື້ກະຫຼາຍຢູ່. ທາງນີ້ຊື້ໄດ້ເຊັນໄດ້ ທາງນີ້. ຜັກບົ່ວກໍງາມພີ່ນ້ອງ. ແມ່ນ ງາມໆ ຊື້ໄດ້ເຊັນໄດ້ເດີຫົວໜ້າເດີ ຄືເກົ່ານັ້ນລະ. ທາງນີ້ທາງຫຼັງຊື້ໄດ້ເຊັນໄດ້. ແມ່ນໆ ຊື້ໄດ້ເຊັນໄດ້ ມີຫ້າມີສິບເປັນຫຍັງເດີ. ທາງນັ້ນຮ້ານຂາຍເຄື່ອງ ກໍເອົາຄືກັນ ເອົາຄືກັນ ລະມັນກໍໄດ້ ຕຳຕໍ່ຕຳເຈ້ ມາໃສ່ກັນໂລດ. ໂດຍ ໂດຍ ໂດຍ. ມາ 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 ເປັດໄກ່ກໍເອົາເດີ. ມື້ນີ້ຕະຫຼາດບ້ານເພິ່ນກໍຫຼາຍຢູ່ເດ້ພີ່ນ້ອງ. ເອົາແຕ່ເງິນ ເປັດໄກ່ກໍເອົາ. ເພາະວ່າມັນ ແມ່ຄ້າກໍສົງໄສຊິບໍ່ຢ້ານຝົນກັນແດ່ປານໃດລະ ຄື ທ້ອງຟ້າມັນອັນນັ້ນແດ່ຢູ່ເນາະ ທ້ອງຟ້າແຈ່ມໃສຢູ່. ໄປຊື້ເດີ ຕາມບາຍໂລດ ຊື້ນຳ ຊື້ນຳກໍໄດ້. ຊື້ໄດ້ເຊັນໄດ້. ບໍ່ມີດອກພີ່ນ້ອງ ບໍ່ມີດອກ. ບໍ່ມີດອກ ພໍ່ຄ້າວ່າ. ບໍ່ ອາທິດໜ້າກໍໄດ້ເດີພີ່ນ້ອງເດີ. ອາທິດໜ້າຈັ່ງຈ່າຍ. ໄດ້ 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 ບໍ່ເປັນຫຍັງ ພວກກາງທາງບໍ່ທັນດອກ. ທາງກໍຊິມີບວກທະເລໜ້ອຍໆໜຶ່ງເນາະພີ່ນ້ອງ. ປ້າບົວລາວໄປລະ ເຂົ້າຮ້ານຊື້ຊີ້ນລະ ລາວໄປ. ຄົນຊື້ຫຼາຍຢູ່ເດີມື້ນີ້ເນາະ. ແມ່ນໆ. ຂາຍຊີ້ນ. ມາໆ ນີ້ເຮົາຂາຍເຄື່ອງຢູ່ເດ້ ເຂົາເຈົ້າແຊກສຽງມາເດີ ດຽວເຮົາອ່ານນຳກົດ. ໂດຍໆ. ມາທີ່ເບິ່ງລາວ ເສັ້ນເລືອກເສັ້ນເຝີ ເຈົ້າຫຍັງ ປຸ້ງແລ້ວພີ່ນ້ອງ. ຖົ່ວງອກບໍ່ໄດ້ໃສ່ ແຕ່ວ່ານີ້ກໍບໍ່ມີ. ເອົາບໍ່ ເອົາບໍ່ ຖົ່ວງອກເຂົາບໍ່ເອົາຂຶ້ນລົດ ຈ່າຍມາເລີຍ. ຖົ່ວງອກໝົດ ບໍ່ໄດ້ເອົາມາແຕ່ເຮືອນ ແມ່ຄ້າລືມ. ບອກອີເດີ ເພີສາມສຽງໜຶ່ງຈ້າ. ເຊົ້າໂລກບໍ່ໄດ້ ໝົດເທົ່າໃດມາແຕ່ກິນ. ແມ່ນ ສຽງຂາຍດີ. ຝາກໄວ້ກ່ອນເດີເທີ. ຝາກໄວ້ກ່ອນ ຝາກໄວ້ກ່ອນ. ຢ່າມັນໜັກ. ຈະໄດ້ລືມອີກຄືມື້ນັ້ນອີກນະ. ກໍບໍ່ເປັນຫຍັງ. ຊື້ແລ້ວລືມອີກ. ລືມກໍໄປໃຫ້ຢູ່ເຮືອນ. ຫຼັງນີ້ໄປເດີ. ຕາມປ້າບົວໄປ ເພິ່ນຈະໄປຊື້ຢູ່ນີ້ແຫຼະ. ອັນນີ້ອາຫານທະເລພີ່ນ້ອງ ພວກກຸ້ງ ພວກອັນນີ້ ພວກກະປູ ລູກຊີ້ນ. ເຂົ້າດ້ວຍ. ໄປຊື້ຕະຫຼາດ ຊື້ຕະຫຼາດ. ໄດ້ຫຍັງເຮີ້ຍ? ໂອ້ ໄດ້ຫຼາຍແນວຢູ່ ຢູ່ລົດ. ຫຼາຍແນວເນາະ. ເງິນເບິດຈັ່ງຊິເມືອ ເງິນບໍ່ເບິດບໍ່ເມືອໄດ້ເລີຍ. ໝູ່ພໍ່ນ້ອງບອຍ. ໄປລອງຊື້ອີກກ່ອນ. ນ້ອງປ້າບົວລາວໄດ້ອີຫຍັງ? ຄົນລະເລືອກເຮັດນ້ຳມັນ ນ້ຳມັນໝູ ແຄບໝູຄືເກົ່າ. ໄປເຮັດແຄບໝູຄືເກົ່າ ແຄບໝູເພິ່ນໝົດພີ່ນ້ອງ. ໄປມາເພິ່ນກໍຖາມຫາແຄບໝູໝົດເດ້. ຢູ່ບ້ານຄຶ້ມ ຢູ່ບ້ານເຈສີ ບ້ານຄຶ້ມສະຫວ່າງ. ມື້ວັນເສົາບໍ່ໄດ້ໄປ ມື້ວັນເສົາ ເລືອກວັນອາທິດມາ. ຝົນຕົກ ວັນເສົາຝົນຕົກແຮງເນາະພີ່ນ້ອງ ບໍ່ໄດ້ໄປ ທາງເປື້ອນ. ຫຼາຍກໍເພື່ອຊິແລ້ວ. ເອົາຈຳເຮັດເທື່ອໜຶ່ງນະ ເທື່ອໜຶ່ງສອງເທື່ອ. ອາທິດໜຶ່ງບໍ່ໄດ້ເບິດ ສ່ຳອາທິດໜຶ່ງລະເບິດເນາະ ຕ້ອງເອົາຫຼາຍ. ອ່ະລູກ ຕິດເບິ່ງດູ. ລືມຖືກະດາດທິດຊູແລ້ວ. ຍັງບໍ່ຮອດ 2 ໂລ. ຍັງຫຼາຍບໍ່ຫະ? ເຫຼືອບາດນີ້ ເຫຼືອ 2 ໂລ. ອັນນີ້ກໍແພງເລີຍພີ່ນ້ອງ ເມື່ອກ່ອນນະໂລລະ 20 ບາດ ດຽວນີ້ຂຶ້ນເອົາ ຂຶ້ນເອົາ. ແຕ່ປ້າບົວກໍຍັງໃສ່ຄືເກົ່າ ເພາະວ່າມັນໄດ້ໃສ່ມາແຕ່ຕົ້ນເລີຍເດ້ພີ່ນ້ອງ ບໍ່ໃສ່ກໍເພິ່ນກໍຖາມຫາ. ແຄບໝູ ແຄບໝູ. ໄປ ໃສ່ຈະບີລູກ ຜັກຂາທອງ ໃສ່ຈະບີລູກ ມັນຕົກເດ້. ຖືເອົາກໍໄດ້ນະ ແນວມັນບໍ່ໜັກ. ໄດ້ເສັ້ນໝີ່ເຫຼືອງ. ມີບໍ່ເສັ້ນໝີ່ເຫຼືອງ? ບໍ່ມີ ບໍ່ໄດ້ກິນລູກຄ້າເຈົ້າ. ລະຖາມຫາ ກໍຖືມາໃຫ້ເຈົ້າມື້ລະ ເຈົ້າບໍ່ໄປໜອງບົວ. ອ້າວ ຜູ້ຖືໄປໜອງບົວ ເວົ້າຄືບໍ່ເຄີຍໄປໜອງບົວ. ຄັນບໍ່ຈຳເປັນນີ້ມັນບໍ່ໄປໄດ້ເນາະ ໄກເນາະ ໄກ ບ້ານເຮົາ 50 ບາດ. ເອົາຫຍັງລະ ຢາຂ້າຫຍ້າ ໂອ້ຍ ຢາ ຢາຂ້າຫຍ້າ ຫຍ້າໄປທຳອະໄລ ຈະຂ້າຫຍ້າລະ? ໄອ້ບົວອີຫຍັງ ບົວເລີຍ ແມ່ນບໍ່? ບົວເລີຍບໍ່? ເອົາອັນນີ້ໄປ ມັນຫອມດີ. ນ້ອງໄຜ່ ເອົານີ້ແຫຼະເນາະ. ເອົາ ເລືອກເບິ່ງ ສຸດແລ້ວ ບໍ່ຫຼາຍປານໃດ ຕະຫຼາດພີ່ນ້ອງ ສຸດສ່ຳນີ້. ກະແມ່ບໍ່ໄດ້ ອາເຈ້ເອີຍ ໂອ້ ມ້ວຍບໍ່? ລາວບໍ່ໃສ່ຖົງໃຫ້ ພີ່ນ້ອງໃສ່ຖົງເອົາເອງໂລດ. ຈ່າຍເງິນແລ້ວບໍ່ລະ? ຈ່າຍແລ້ວ. ຢ່າລືມຈ່າຍເງິນເພິ່ນໄດ໋ ເພິ່ນແຫຼະຊິລຸບເຮົາໄດ້ເດ້. ບໍ່ໄດ້ຊື້ຫຍັງມາໃຫ້ນ້ອງເບັກນ້ອງບອຍ. ຊື້ຫຍັງ? ໄປ. ຄືເຢັນໆ ໂຮຍໆ ມາອີກແລ້ວນີ້ ຕ່ຳລົງ ຕ່ຳລົງແລ້ວເດ້ນີ້ ມາແລ້ວບໍ່ຈັກມື້ຖືກປື້ຢູ່. ຊີ້ນເສດບໍ່? ໂອ້ ເຫັນຜູ້ດຽວ. ງາມຢູ່ເດ້ ຊີ້ນເສດກະ. ເອົາວັນ ແມ່ໄດ້ຝົນຕົກດິນຍາມມື້ແລງນະ ໂອ້ຍ ໜ້າຈະເອົາມາຕຸນໃສ່ເຝີແລ້ວເດ້ ຄອບຄົວ ໄປຕຸນໃຫ້ມັນພອຍ ແລ້ວກໍໃສ່ເຝີ ພີ່ນ້ອງ. ຄົນແໜ້ນ ເອີ ກະດູກອັນນີ້ຍັງບໍ່ໄດ້ເອົາມາ ເອົາມາເດ້ນະ ໂຄຍ ກະດູກໂຄຍ ຍັງດູກມູນ ດູກໂຄຍຫຼືດູກມູນ ສາມອັນ 50 ບາດ. ໂຄຍ ເອີ ສາມອັນ 50 ໂຄຍຕົວໃຫຍ່ປານໃດເນາະ ຕົວນີ້ 50 ບາດ ຕົວໃຫຍ່ກໍມີຄົນຫຼາຍ ເຮັດໄດ້ເຈົ້າມື້ໃດຄືຫຼາຍແທ້. ເອົາອັນໜຶ່ງເຮີ້ຍ. ອັນລະ 20 ຫັ້ນແຫຼະ ເອົາຕົວທີ່ໃຫຍ່ນີ້ ໄດ້ຕົວໃດໃຫຍ່ກວ່າໝູ່ນີ້ ເຮັດເອົາຕົວແດງໆ. ຊື້ໂຄຍມາໃສ່ເຝີ ຕົ້ມເຝີ. ເປັນເທົ່າໃດລອຍ? ໂຄຍເອົາອັນໜຶ່ງບໍ? 40 ບາດ. ເອີ ອັນໜຶ່ງ 140 ບາດ. 400 ບັດປ້າບົວໄປໃສ່ກ໋ວຍຕຽວນຳມື້ໜັກນະ ຈັກຊິໄດ້ 400 ໄດ້ບໍ່? ຄັນແຮງຄົນສະໜິດແຮງກໍຢ້ານເພິ່ນບໍ່ອີ່ມຫັ້ນນະພີ່ນ້ອງ. ໃສ່ເຍີະໆ. ເອົ້າ ມີມາຊື້ໃໝ່ກໍພໍແລ້ວເນາະພີ່ນ້ອງ. ໂອ້ ມີເງິນມາຊື້ເພິ່ນໃໝ່ແລ້ວກໍໂອເຄລະ. ເງິນທີ່ເອົາໄວ້ທັນເລີຍເນາະ. ແມ່ນ. ຈັດໃໝ່ດູເຖົ້າ ມາ ເອົາອັນນັ້ນມາ ຊິໄດ້ກັບແລ້ວພີ່ນ້ອງຈ້າ. ໄດ້ກະເອົາ. ເອົາໄປທັງເລືອດ ເຮັດນ້ຳຕົກ ມື້ນີ້ນະ ຄັນມື້ອື່ນຕໍ່ໄປກໍແມ່ນບໍ່ເຮັດ ເພາະວ່າເອົາເລືອດມັນບໍ່ສົດ ແຕ່ຖ້າລູກຄ້າມາກິນມື້ນີ້ກໍໄດ້ກິນນ້ຳຕົກ. ເອົາມາເຕວເບິ່ງກ່ອນ ຊິດຶງມາເຕວຕາຍ. ຈັດໃໝ່ ໃຫ້ພໍ່ນ້ອງບອຍຈັດຂອງໃໝ່ກ່ອນພີ່ນ້ອງ. ເຕັມກະຕ່າອໍເຍາະ. ມາ ຍັງອັນນັ້ນເດີ. ເດ້ ເອົາອັນນັ້ນນຳໝໍນີ້ກ່ອນ ໄປ ເຈົ້າຍ່າງໄປເອົາເລີຍບັດນີ້. ໄປພີ່ນ້ອງ ໂຄ້ງກ້າວກັນ. ຂອບໃຈເດີ ຂອບໃຈ. ໂດຍ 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 ໂດຍ. ບັນຍາກາດຕະຫຼາດນັດພີ່ນ້ອງ. ໂອ້ຍ ມາສວຍ. ນີ້ດູ ນີ້ດູ ຢືນດູ ຢືນ ຢືນ ຫິ້ວຢືນ ຫິ້ວຢືນ ເອີ ໄດ້ຫາບຢືນ ໄດ້ທຳ ຈ້າ. ໄປພີ່ນ້ອງ ກັບບ້ານກັນເນາະຈ້າ. ນີ້ພວກກາງຕະຫຼາດ ໃຜຜ່ານກະຕົກຂີ້ຕົມຕຸ້ມໆ. ສະບາຍດີເຈ້ ໂດຍ ໂດຍ ໄປແລ້ວພີ່ນ້ອງຈ້າ. ຢູ່ຕະຫຼາດແລງອີກ. ໄປ ຍ່າງກ່ອນ ຍ່າງກ່ອນ ຍ່າງກ່ອນເຖົ້າ. ໄປແລ້ວພີ່ນ້ອງຈ້າ ກັບບ້ານກັນເນາະຈ້າ. ປ້າບົວກະໄດ້ຂອງປະມານນີ້ແຫຼະຈ້າ. ເປັນ ຂາດຢ່າງດຽວຄືຖົ່ວງອກພີ່ນ້ອງເອີຍ ບໍ່ໄດ້ຈ້າ. ຂອບຄຸນ ຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມຄລິບຂອງປ້າບົວເດີຈ້າ ເຂົ້າມາໃຫ້ກຳລັງໃຈປ້າບົວຈ້າ. ຂອບຄຸນຫຼາຍໆພີ່ນ້ອງ ມີຄວາມສຸກກັນຫຼາຍໆເດີຈ້າ. ໄປແລ້ວຈ້າ.